ທ່ານຜູ້ຊົມຄ່ະ ອັນນີ້ຄືອະໄລຄຸນແມ່? ຕົ້ມ ໃສ່ຜັດໝີ່ເດີພີ່ນ້ອງເດີ. ອັນນີ້ຄຸນແມ່ຈະທຳຜັດເສັ້ນເລັກ ຜັດໝີ່ເນາະ ບ້ານຂ້ອຍເຂົາເອີ້ນເສັ້ນໝີ່ເດີພີ່ນ້ອງເດີ ເສັ້ນຂາວນີ້ ເສັ້ນກ໋ວຍຕຽວ. ເພິ່ນມາລວກເອົາເດີ ບໍ່ໄດ້ຜັດໃສ່ໝໍ້ເດີ ເພາະວ່າຊິຜັດນ້ຳຕານຕ່າງຫາກ. ແມ່ໝໍລາວຊິຜັດນ້ຳຕານ ລາວຊິມາຄຸກເອົາລາວວ່າ. ມາຄຸກໃສ່ນ້ຳຕານ ຄຸກໃສ່ ມືກໍສະອາດຢູ່ເດີພີ່ນ້ອງເດີ. ບໍ່ເປັນຫຍັງ ແຊບຄືເກົ່າ ຝີມືອີ່ແມ່. ຊິຜັດໝີ່ສູ່ລູກສູ່ຫຼານກິນມື້ນີ້. ໝີ່ 1 ກິໂລບໍ່ແມ່? ແມ່ນ. 1 ກິໂລລວກມາໄດ້ເຍອະມາກເລີຍນະທຸກຄົນນະ. ລວກແລ້ວເຮົາກໍມາໃສ່ມັນ ເພາະວ່າມັນເສັ້ນມັນຕິດກັນ. ເຮົາກໍມາໃສ່ຜົງ. ອັນນີ້ກໍຄືທຳສຸກແລ້ວ ຕົ້ມສຸກແລ້ວ ເອົາໄວ້ກິນກັບຜັດໝີ່ເນາະ ຂົ້ວໝີ່ເນາະພີ່ນ້ອງ. ຂົ້ວໝີ່ກໍຖ້າເປັນບ້ານປະເທດໄທເຂົາຊິເປັນເສັ້ນເລັກ ເສັ້ນກ໋ວຍຕຽວແຫຼະພີ່ນ້ອງ ອັນນີ້ ແຕ່ບ້ານເຂົາເອີ້ນເສັ້ນໝີ່ເນາະແມ່ເນາະ. ເອີ້ນບໍ່ຄືກັນ ເສັ້ນເຝີ ເສັ້ນໝີ່. ຜັດໄທເຂົາເອີ້ນ. ບໍ່ ຜັດໄທເຂົາຊິເປັນອີກແບບໜຶ່ງ ຜັດໄທເຂົາຊິເປັນອີກແບບໜຶ່ງ ເຂົາຈະຜັດໃສ່ອັນເຕົ້າຫູ້ ຜັດໃສ່ກຸ້ງແຫ້ງ ຜັດໃສ່ເຕົ້າຫູ້ ຜັດໄທຊິເປັນອີກແບບໜຶ່ງ ແຕ່ວ່າເສັ້ນຜັດໄທນັ້ນແຫຼະ ເອົາເສັ້ນອັນນີ້ແຫຼະ. ແລ້ວໃສ່ຫອມ ແລ້ວຮຽບຮ້ອຍ ປະມານນີ້ ແບບນີ້ ແລ້ວຄົນລະຫຼາຍ ຄົນລະຫຼາຍ. ກິນໄປລູກ. ເຢ້. ອັນນີ້ເພິ່ນມາຫຼິ້ນຮຽນແມ່ໝອນເບິດມື້ ແຕ່ກັບລູກ ເພິ່ນມາເສີມສວຍໃຫ້ແມ່ໝອນ ມາເຮັດເລັບເຮັດຫຍັງໃຫ້ລາວນະ ເຮັດເລັບຕີນເລັບມື ເພິ່ນວ່າເປັນຢູ່ຫ້ອງລຸງ ເພິ່ນໄປຮັບມາ.